ພໍຜົມໄດ້ຄະຕິຕັ້ງຫຼັກແລ້ວ ກະເລີຍມີບາງຢ່າງມາສະກິດໃຫ້ເສຍສະຫຼະ ເສຍສະຫຼະ. ແຕ່ວ່າຜົມເວົ້າສະເໝີວ່າຜົມບໍ່ຂໍບວດ ຜົມບໍ່ຂໍບວດ ເພາະວ່າຜົມຄ້າຍໆວ່າຜົມມີອີ່ຫຍັງຕ້ອງເຮັດຢູ່ທາງໂລກ ລັກໂລບໂກດຫຼົງຢູ່ ຕັດບໍ່ໄດ້ ຕັດບໍ່ໄດ້ ກິເລດໜານະຄັບ ຄົນບາບຫຼາຍນະ. ແຕ່ວ່າສິ່ງທີ່ຊິເຮັດນັ້ນ ເປັນສິ່ງທີ່ມີປະໂຫຍດກັບຫຼາຍໆຢ່າງຄັບ. ຜົມກະເລີຍຕ້ອງຢູ່ຕໍ່ໄປ. ທຳມະດາເຖິງເວລາທີ່ຜົມຕ້ອງ ເພິ່ນວ່າ ສິ່ງສັກສິດເພິ່ນມາເຂົ້າຝັນຫຼືຫຍັງກະບໍ່ຮູ້ຄັບ ນິມິດມາ ເພິ່ນວ່າກັບກະໄດ້ເດ້ວ່າຊັ້ນ ບໍ່ຕ້ອງຢູ່ກະໄດ້ ປ່ອຍໄປ ປ່ອຍໂລດວ່າຊັ້ນ ເພາະວ່າມາຮອດປານນີ້ແລ້ວ ກະຄືຖິ້ມໄວ້ແລ້ວລະ ລ່ອງລອຍວ່າຊັ້ນ ເພິ່ນວ່າ. ອັນນີ້ຄືຄວາມເຊື່ອເນາະ ຖ້າຄົນໝູ່ມາກເອີ້ນກະຊິວ່າຜົມປະສາດສະຕິບໍ່ດີ. ຜົມກະເລີຍ ກະບໍ່ໄດ້ຖຽງ ບໍ່ໄດ້ວ່າ ກະຍອມຮັບຕາມເຂົາວ່າ. ແຕ່ວ່າຜົມກະມີທີ່ເພິ່ງທາງໃຈ ກະຄືທາງສິ່ງສັກສິດນະຄັບ. ຜົມກະເລີຍວ່າ ບໍ່ທັນຢາກກັບ ຢາກຢູ່ ຢາກຢູ່ກ່ອນ ຢູ່ນີ້ຊິເຮັດນີ້. ເພິ່ນ ໂອ້ ເພິ່ນເຫັນດີນຳ ເພິ່ນສະໜັບສະໜູນເດ້ ເພິ່ນສະໜັບສະໜູນ. ເພິ່ນກະວ່າຜູ້ນັ້ນຜູ້ນີ້ກະຕ້ອງໄປ ຜົມກະຂໍໄວ້ເບິດ ຂໍໄວ້ ຂໍທານ ຂໍໄວ້ທານ ຖ້າການຂໍຖືກໄດ້ບຸນມາ ຜົມກະຖວາຍໃຫ້ກັບພະພຸດທະເຈົ້າ ກັບສິ່ງສັກສິດທີ່ຜົມນັບຖື ທີ່ຊ່ອຍຜົມໃນຊ່ວງເວລາທີ່ຜົມລຳບາກ. ຜົມເຮັດຫຍັງແລ້ວຜົມໄດ້ບຸນ ຜົມຊິຖວາຍໃຫ້ພຸດທະເຈົ້າ ແລະ ສິ່ງສັກສິດທີ່ດູແລຜົມໃນຊ່ວງລຳບາກທີ່ຜ່ານມາ. ຫຼາຍອົງຄັບ ຫຼາຍ ຫຼາຍອົງ ເວົ້າໄປກະຄົນກະຊິວ່າເສຍສະຕິນະຄັບ. ຜົມກະຢູ່ເພື່ອຊິ ຜົມກະເອີ້ນວ່າຄຳວ່າສ້າງເນາະ ຈັກຊິສ້າງຫຍັງ ແຕ່ຕອນນີ້ກະຊິເຮັດລົດຂາຍຂອງເສີມນະຄັບ ເຮັດເສີມ ເພາະວ່າບໍ່ມີຫຍັງຄັບ ມີແຕ່ໂຕກັບຫົວໃຈ ກັບສອງມືທີ່ວ່າຊິເຮັດນະຄັບ. ບໍ່ມີຫຍັງ ເງິນທອງຂອງເຂົາກະພໍຢູ່ພໍກິນ ເປັນໜີ້ເປັນສິນ ຂາດໆເຂີນໆຄັບ. ບາງເທື່ອກະນ້ອຍໃຈຢູ່ວ່າເຮັດໃຫ້ເມຍບໍ່ໄດ້ ເຮັດໃຫ້ຄອບຄົວ ແຕ່ວ່າບາງເທື່ອຜົມກະພະຍາຍາມເຮັດບໍ່ໃຫ້ຂາດ ກະຄືຫາຂະຫຍັນ ແລ້ວກະຕ້ອງດູແລຄອບຄົວ ທັງພໍ່ທັງແມ່ ທັງຫຼາຍໆຄົນ ນ້ອງນຸ່ງ ຜົມຕ້ອງເຮັດ ຖ້າຜົມບໍ່ເຮັດ ບໍ່ມີຜູ້ເຮັດຄັບ. ຜົມກະເລີຍໄດ້ໄປສະດຸດກັບຫຼາຍໆເລື່ອງ ຜົມກະປົດລັອກອອກມາເກືອບເບິດ ໄລ່ມາ ມາເຈີເລື່ອງທີ່ໜັກ ນີ້ລະຄັບ ຄືຕົ້ນເຫດຂອງທຸກເລື່ອງ. ໄປເບິ່ງໃນເຟສນະຄັບ ນີ້ຄັບ ເລື່ອງນີ້ກະຄືພວກລັບລວງຕາຄັບ. ແຕ່ວ່າມັນມີດ້ານມືດປະສົມ ມີພະລັງດ້ານລົບ ເຂົາເອີ້ນວ່າຄຸນໄສ ຄຸນໄສ. ຜົມໄປຮຽນຮູ້ຍ້ອນກັບໄປຄັບ ຄຸນໄສເກີດຈາກ ເວົ້າງ່າຍໆ ຄືມັນກາຍພັນແໝຄັບ. ເຂົາເຮັດມາດີເດ້ ທຸກຢ່າງເຂົາເຮັດມາດີເບິດ ຄືລົດກ່ຽວນີ້ແຫຼະ ລົດກ່ຽວເຂົ້າຜົມ ບໍລິສັດເຂົາເຮັດມາດີ ແຕ່ວ່າຜູ້ໄປໃຊ້ແຕ່ງຄັບ ໄປກາຍພັນມັນຄັບ ກາຍພັນມັນແລ້ວມັນກະເລີຍເຮັດຫຍັງບໍ່ມີປະສິດທິພາບເທົ່າໃດ ເຮັດໄປໄດ້ແດ່ ຮ້າງແດ່ ພັງແດ່ ຄືກັນຄັບ. ສິ່ງທີ່ເກີດກະຄືມັນກາຍພັນ ກາຍພັນຈາກຫຍັງຄັບ? ກາຍພັນຈາກຄຳວ່າລັກ ສັດຈະ ບໍ່ມີເງື່ອນໄຂ ແລະ ກະຍຸບລັກພົມວິຫານ ທີ່ໂຕຫຼັກໆເລີຍກະຄືສັດຈະຄັບ. ນີ້ລະຄັບ ມັນກາຍພັນຄັບ. ຄຳວ່າສັດຈະນີ້ມັນມອງບໍ່ເຫັນ ມັນຈັບຕ້ອງບໍ່ໄດ້ ສະແດງຈັ່ງໃດກະໄດ້ ເຂົາເອີ້ນວ່າຕີສອງໜ້າ ຫຼືຫຼາຍຄົນວ່າ ເນ່ຍ ຄືຜົມ ເຂົາວ່າຜົມພ້ຽນ ອີ່ຫຍັງວ່າໄປນະ ມັນພ້ຽນ. ຄວາມດີທີ່ບັນພະບຸລຸດ ຫຼືກົດທຳມະຊາດ ຫຼືຈັກກະວານເພິ່ນເຮັດໄວ້ ມັນພ້ຽນໄປຕາມຍຸກສະໄໝການເວລາ ແລ້ວມັນມາພົວພັນກັບເທັກໂນໂລຢີສະໄໝໃໝ່ ມັນກໍເລີຍມີຄວາມຮຸນແຮງນະຄັບ. ສິ່ງທີ່ຜົມເຫັນ ຜົມເວົ້າໄປ ຄູ່ຄົນກໍວ່າບ້າ ສະຕິບໍ່ດີ ຜົມກໍບໍ່ໄດ້ໃສ່ໃຈ ຜົມກໍມາສຶກ ນີ້ຜົມເຫັນຕົ້ນເຫດແລ້ວຄັບ. ນີ້ລະ ຕົ້ນເຫດຂອງຄວາມມືດແຝງມາໃນທຸກຊົນຊັ້ນວັນນະ ທຸກພົບພູມ ທຸກສິ່ງສັກສິດ ທຸກໆຢ່າງ. ຄຳວ່າສັດຈະນີ້ວັດກັນບໍ່ໄດ້ ແຍກກັນເດ້ຄັບ ກັບບຸນບາລະມີ ກັບວາສະໜາ ທຸກຢ່າງບໍ່ກ່ຽວກັນ ບາບກຳນີ້ບໍ່ກ່ຽວເດ້ຄັບ. ແຕ່ວ່າສັດຈະນີ້ ຕົງນີ້ ມີເປັນຫົວໃຈຫຼັກເລີຍຄັບ. ຄົນເຮົາ ຫຼື ຜູ້ສືບທອດຖ່າຍທອດມາ ຟັງມາບໍ່ເບິດຄັບ ລືມເອົາຄຳວ່າສັດຈະມາຄັບ ລືມເອົາຄຳວ່າສັດຈະມາພ້ອມ. ແຕ່ວ່າຜົມກໍເຫັນຜູ້ຄົນຖ່າຍທອດວ່າໃຫ້ມີສັດຈະ ແຕ່ວ່າກໍເອົາເລື່ອງອື່ນມາເປັນໃຫຍ່ແທກທັບເລື່ອງຄຳວ່າສັດຈະຄັບ. ສັດຈະນີ້ ໂອ້ ຢູ່ໃນໃຈເດ້ຄັບ ຕໍ່ໜ້າ ແລະ ລັບຫຼັງ ຕໍ່ສິ່ງສັກສິດ ບໍ່ມີຄົນເຫັນນຳນີ້ຄັບ. ແຕ່ວ່າສ່ວນມາກຄົນກໍວ່າ ຄົນທີ່ມີສັດຈະ ຄົນດີມັກຈະຖືກປະນາມເດີ້ຄັບ ມອງຍ້ອນກັບໄປເດີ້. ແຕ່ວ່າຄົນທີ່ເຂົາຂາດສັດຈະນະ ເຂົາຊິບໍ່ຮູ້ເລີຍວ່າສັດຈະຄືຫຍັງ. ເຂົາຮູ້ຢູ່ວ່າເຮັດຕາມເວົ້າ ແຕ່ວ່າເຂົາຊິສັງເກດໃຫ້ດີ ເຂົາຊິບໍ່ມີຄວາມຮູ້ສຶກສົງສານ ບໍ່ມີຄວາມຮູ້ສຶກຫ່ວງໃຍ ບໍ່ມີຄວາມຮູ້ສຶກ ໃຫ້ອະໄພຢູ່ ແຕ່ວ່າກໍບໍ່ແມ່ນໃຫ້ອະໄພ ມີຄວາມຮູ້ສຶກແປກໆນະ. ຄົນບໍ່ມີສັດຈະ ແມ່ນຊິເຮັດຄວາມຈິງໃຈສະແດງ ມັນຊ່າງມັນ ມັນກໍເປັນແປກໆຢູ່ວ່າບໍ່ມີສັດຈະ. ກໍເລີຍມາສັງເກດເຫັນບາງຢ່າງນະ ເຫັນບາງຢ່າງ.